หนังบีเอยามะกะลีลีเนี่ยนี่ทายผู้คักแค่นี่ดาวยอพี่ก็จะตรุญ่าไอ้ผู้คักแค่นี่ดาวยอเนี่ยไอ้กาลามาตลอดเลยป่ะเนาะตรุมาเนี่ยทายอ่ะยังเส้นไม่ปิดขึ้นเนี่ยเฉยมาอะมาเนี่ยตรุณีทายผู้สิ้นซาไปเองเนี่ยอลูชินเนี่ยนี่วายหลูไปเองเนี่ยอะมาตรุปั้นเลี้ยงไข่ขึ้นได้ปั้นเลี้ยงไข่ขึ้นได้นี่มาตรุณีผู้ทายผู้หลูหลูตั้งจ้าแล้วตรุณีผู้ทายผู้ไปขึ้นได้ထလာရနဲ့အရင်ဆုံးကိုကိုဟန်နိုင်စီရန်လေးကိုပိုက်ကြောမပြတ်ရအောင်လိမ့်ဖြစ်ပြီးပေါ်ပါသွက်လက်တဲ့ကိုဝင်ဆောင်နေရတီတွေ့ရဲ့အမွှာလေးတွေကိုဝင်ဆိုတော့ကလေးမွေပြီးလဲနွတ်ထွက်ကောင်းမီကျမ်းမာအောင်အော်ဂန်နစ်ထုတ်ကုန်ဖြစ်တဲ့ကိုကိုဟတ်စည်ုံစီတောက်ဖြစ်တယ်လေကိုဝင်ဆောင်နဲ့နွတ်တိုင်းမိခင်များအတွက်အကောင်းဆုံးဖြစ်စွက်အာဟာရကိုကိုဟတ်အဟုတ်ကဲ့အမားတို့ကတော့ဗောနော်ဒီအဲကိုတက်တဲ့ဒီတက်ခဲ့တဲ့အကြောင်းပညာနဲ့တော့အလုပ်တွေတော့အများကြီးလုပ်ခဲ့တယ်ဗောနော်နောက်တိုင်းမှာအမားကဒီ handicraft တွေဒီလက်မှုတွေဝါနာပါတော့ကြတော့အမား2016ကနေစပြီးတော့စိုင်လေးဖွင့်ဖြစ်ပါတယ်ဟော2016စိုင်မဖွင့်ခင်နေမှာတော့အမား online မှာနေစပြီးရောင်းတယ် online မှာလူတိများလာတော့အမားစိုင်လေးဖွင့်ဖြစ်တယ်ဗောနော်ဟော2016ကနေစခဲ့ရပါဟောအမားတို့ကစပြီးတော့ media ဘိုင်းဗောနော်ဒီ online media ဘိုင်းကကြောနည်းနည်းအားနည်းနေတယ်ဗောနော်ဆိုတော့ online media ဘိုင်းမှာဒီအိမ်ရောက်ငွေချေစနစ်တွေနဲ့ဝယ်ယူအားပေးတာတွေရောနည်းနည်းပါနည်းနေတယ်ဒါပေမဲ့အမားတို့ကဒီအမတက်တဲ့ handmade ဘောနော် handmade တွေနဲ့ဒီလက်မှုပညာတွေကိုအမဒီ media ပေါ်မှာစပြီးတော့ချပြပြီးပေါ့နော်ရောင်းချခဲ့တာဆိုတော့နည်းနည်းတော့ဘောနော်အခက်အခဲတွေတော့ရှိပါတယ်အမကကျတော့ဘောနော်ဒီမိဘအထောက်ကူနဲ့ဖွင့်တာမျိုးမဟုတ်ဘဲနဲ့ကိုယ်ခြေတော်ကိုယ်လက်နဲ့ကိုယ်အင်အားနဲ့ကိုယ့်အကူဖွင့်တာဖြစ်တဲ့အကြောင်းမို့ဖြည်းဖြည်းနဲ့ချဲ့ယူခဲ့ရတာပေါ့နော်ဒါပေမဲ့အများကြီးကံကောင်းပါတယ်အမလုံးတမရဘောနော်အားပေးတဲ့ customer တွေကြောင့်မို့လဲအမမြန်မြန်လေးနဲ့ဘောနော်ဒီဆိုင်လေးမြန်မြန်ဖွင့်ဖြစ်တယ်ဆိုင်တေးသေးလေးကနေဆိုင်ကြီးကြီးလေးဖွင့်ဖြစ်တယ်ဆိုင်ကြီးကနေအခုမန္တလေးကနေစခဲ့ရပါဘောနော်မန္လေး2016မှာမန္လေးနေစောက်ဖွင့်ပြီးတော့ဆိုင်လေးတွေပြည်ပြည်နဲ့ချဲ့ပြီးတော့အခုဆိုရင် item လေးလည်းပို့ဆောင်လာတယ်ရန်ကုန်မှာလည်းဆိုင်ခွဲလေးဖွင့်ဖြစ်တယ်ဘောနော်ဟောဒီတနိုင်ငံလုံးမှာအားပေးနေကြတဲ့ Bigo customer အားလုံးလည်းကျေးဇူးအများကြီးတင်ပါတယ်လို့lesson engineer နဲ့ကြောင်းပြရပါတော့ဟောမဟာ lesson engineer ကြောင်းပြသွားပါပြီပေါ့နော်အမအဲ့ဒါနဲ့ပတ်သက်ပြီးတော့အမဖုန်း company တော်တော်များများမှလုပ်ဖို့ပါတယ် software hardware ပေါ့နော်အဲ့ဒါတွေအားလုံးကိုလုပ်ဖို့တယ်အာပြီးတော့ဒီဖုန်းနဲ့ပတ်သက်တဲ့နည်းပညာပိုင်းတွေတော်တော်များများနဲ့အမလက်တွဲပြီးလုပ်ဖို့ရပေါ့နော်ဒါပေမဲ့အမတကယ်ဝါနာပါတဲ့အလုပ်မှာပဲအမပို့ပြီးတော့အခြေကျသွားတာပေါ့နော်အဲ့လိုလေးပဲလုပ်ဖြစ်သွားတာပေါ့ဟောအာသူပြအမမိဘတွေနဲ့အမညီကိုမောင်နှမတွေအားလုံးကလည်းလက်မှုစိတ်ဝင်စားလက်မှုကျွမ်းကျင်တဲ့သူတွေပါပဲပေါ့နော်မိဘတွေကကျတော့ဒီအဲညီမကြောက်ပကြီးလုပ်ငန်းလုပ်တယ်ပေါ့နော်ဒီပကြီးကားတွေကိုကြောက်တင်နေစီရမျိုးအမတို့ဇာတိကမူကုတ်ကဆိုတော့အဲကြောက်တင်နေပတ်သက်ပြီးပကြီးကားတွေလုပ်တယ်ဆိုတော့အမအဲ့ဒါလေးတွေကိုပြန်ပြီးဆိုင်ဖွင့်ခြင်းနဲ့ဟာလည်းရှိတယ်ပေါ့နော်ပြီးတော့အမကိုနိုင်ကလည်းဒီလက်မှုလေးတွေကိုတငယ်ချင်းလေးတွေကိုလက်ဆောင်ပြီးလုပ်ပေးတယ်မိဆွေတငယ်ချင်းလက်ဆောင်လုပ်ပေးရင်းနဲ့မှအမဖြည်းဖြည်းနဲ့ရောင်းချရင်းနဲ့မှဆိုင်လေးဖွင့်ဖြစ်သွားတာပေါ့နော်ကိုကတကယ်ဝါနာပါတာလည်းဖြစ်တော့ကြောင့်ဥမာပန်းလေးဆိုလဲပန်းစီးနေရတယ်ဆိုရင်ပန်းလေးတဘာဝပန်းလေးကြည်နေရရင်ပို့ပြီးပျော်နေရမျိုးဒီလက်မှုပစ္စည်းလေးဆိုလဲကိုကတခြားသူနဲ့မတူအောင် customize လုပ်ပေးရတာမျိုးအဲ့ဒါလေးပို့ပြီးတော့အမပျော်လာတယ်ပေါ့နော်အဲ့ဒါကြောင့်မို့အမအဲ့ဒါလေးကိုဇောက်ချလုပ်ဖြစ်သွားတာပါဟုတ်အမားတို့ကကျတော့တခုလိုမျိုးလူငယ်တွေလိုမျိုးတန်တန်းနေအများကြီးမရှိဘူးပေါ့နော်အမားတို့ကဆိုရင်ဒီ Florida တန်တန်းဆိုရင်လည်းဈေးကြီးတယ်ပြီးတော့ Florida ပစ္စည်းတွေလည်းအရင်ဈေးကြီးတယ်အမားတို့လိုက်မမီနိုင်ဘူးပြီးတော့တန်တန်းနေဆိုတာလည်းအများကြီးမရှိဘူးလက်တကမ်းမှာလည်းအမားတို့ကဆိုရင်ဖုန်းတွေလည်းခက်မစားသေးတော့အမားတို့ YouTube တွေပိုင်းမှာလေ့လာရမျိုးလည်းမရှိဘူးပေါ့နော်ဒီအခုဒီ Internet တွေမှာတိတ်ပြီးတော့မတွင်ကြတော့အမားတို့မှအရင်လေ့လာရအရင်ခက်ခဲဖြစ်တယ်ပြီးတော့အမားတို့လက်တကမ်းမှာလည်းဒီလက်မှုပညာနဲ့ပတ်သက်တဲ့စာအုပ်စာတမ်းတွေဆိုတာလည်းတိတ်မရှိဖြစ်တဲ့အကြောင်း
ามูลูจีตุมาริสยานีจีเคียรามิวอ๋อน้ออารมณ์มิวเราเนี่ยพี่พี่เนี่ยลากย่าบ่น้อคุกเคลียร์รออย่างกูกันงามมาเร่ตัวรู้มันดีโฟนเนี่ยเรมีดีอะไรเนี่ยง่ายง่ายลีลาลุยอะไรบ่น้อดีแอปพลิเคชันตัวรู้มันง่ายเลยดีเล่มปัญญาเรื่องตัชชาปัญญาเรื่องกูน้องโมลีกูน้องเชนี่ลงเนี่ยจ้าเร่กูน้องมีอะไรเนี่ยจะสุรออย่างนี้เจ็บบาดเด็กกับบาลูมาชีเอปัญญาเรื่องตัชไทยเนี่ยเต็นลุยอะไรนี่เป็นยังไงตัวแต่ลายส่วนยังไงงามมาเร็วอามาลงมาเราแค่ติงยาราบนะฮะโอเคอามาพัฒนาส่งลูกให้ราบนะอามาแม่ลีมาลงมาส่วนยังอามาก็ที่เกลี่ยเลยฮะอ๋อเพื่อจุลีเนี่ยเข้าไปเกลี่ยเลยโอ้สีชูมาตัวตัวเนี่ยพี่อ๋อที่อามาลูกให้ผู้เกี่ยวกับมีตัวมีอะไรแบบนี้มาอามาเลี้ยงผู้เขาอะไรอย่างนี้อามาสักให้ราบล่ะแค่เรียร์เราอย่างนี้ใช่ป่ะเนาะมาลุ่มแม่ลีมาเรียนเนี่ยมาอย่างเนี่ยป่ะเนาะอย่างเนาะจะรอดีออนไลน์มาเนี่ยเนาะยังงัวคัสเตอร์มาเรียนย้ายอาเปียจะยังงัวเลยมาลุ่มยูโรเข้ามาอีมาลาบิโอสยามเวอร์มาลาบิยามีกูคัสเตอร์มาเรียนเนี่ยที่ดูอย่างมาเนี่ยจูซานี่อะไรป่ะเนาะลูกตอนนี้จะขาดมาไม่ตอนนี้คนขาดตรงฮาลาวูดียังงัวคัสเตอร์มาลาบิโอที่ดูยามชาบิลูกนี่อะไรป่ะเนาะส่วนอะคูว่าเรามาลุ่มดีกันอาปีเด็กสตันมาวันนั้นดีบีกว่าบาลีทุกบาลีไปพันดีไรพันดีไรอันนี้อาปีเนี่ยพี่จะจำมูลเลยมาปูวิเชียวลาเรลุเทมาเลยค่ะอาม่าเลี้ยววันนั้นอาม่าดีกูมีมาพี่ทุกเด็กพี่สี่เลี้ยวนิดเด็ดทำแม่อาม่าชีนี่เนี่ยจะรออันใหญ่ดีมีมาแล้วมุกพี่สี่สายกูวงคนเนี่ยท้าพูดมุกด้วยอาม่าชีนี่มาเปรียวันนั้นทำแม่อาม่าก็ดีลูกเก็บจะซีโอนั่งเงี้ยชาตามาไม่พอบ่เนาะกูลูกเก็บดีลุงเฮรีเล่าเทมาเลยอย่างอามาลุงมิวลีพี่สี่เช่นเนี่ยบ่เนาะพี่สี่เจ้าร้านเนี่ยเลยยาสี่เช่นเนี่ยใส่ซีเจสุดอามาดีเวลานายนี่มาเรามาอามายกดีเลยบ่เนาะดีแม่เลี้ยทุกเดยกดีเลยเรามาตะก้าฟ้าลีเนี่ยยังพูดเลยบ่เนาะอะไรส่วนเนี่ยเนี่ยลูตีมีอะไรลุงมิวลีเนี่ยมามูลีดีกูเลยจีนี่อะไรมิวกูเนี่ยมาพี่อาทุกเดพี่สี่เลยโอ้แต่ช้าดูอย่างนี้แต่เนี่ยเวนี่อะไรมิวแต่ช้าในงานที่มารูปูยาบาร์เลยแต่ช้าดี UK บ่เนาะออสเตรเลียดี USD มารูปูยาบาร์เลยอะไรเวฟยูอาเป็นหนึ่งปูพี่อ่ะพี่อ่ะบ่เนาะพี่อ่ะกูเนี่ยมาพี่อาลูเลยลูกพี่นี่อะไรมิวเลยอาม่าปูพี่อ่ะจีนัดเด็บบ่เนาะพี่อ่ะอาม่าดีมีมามูเลยเดี๋ยวทุกเจ้คู่ส่วนอาม่าเอียแม่กันเลยส่องชอบทำมิวชีเด็บบ่เนาะตัวรู้ดีนายส่องชอบเนี่ยแต่ลูกแค่เนี่ยได้ใส่อาม่าตัวรู้ business คนนี้เนี่ยพี่ตู้เจ้าคนนี้มีอะไรสูบพี่อ่ะท่องหน้าไปเลยไปสิท่องพี่อ่ะดีมีมามูเลยเดี๋ยวตัวเราทำไม่เลี้ยติมบีเลยบ่เนาะดีไซน์เส้นน้ำมีเลี้ยติมบีเลยทีละก้าวจะตัดเลี้ยติมบีเลยปั้นซีซีจะเลี้ยติมบีเลยทีมีมามูเลยไม่เหมาเลยตัวนี้จะเจลี่ตัวเราเล่าหนีเนี่ยเล่าไปท่าสุดละดีมีมามูเนี่ยเลยรู้ดีมีอะไรบ่เนาะเขาอามาเราดีทำไม่เลี้ยเนี่ยนี่เราปูเปียวบาร์เลยล่ะอ่ะเต้ยสิเลยว่ะดูรูปเพจเดี๋ยวมาเนี่ยเช่นนี้ลบชิดเดี๋ยวบ่เนาะแต่ตอนนี้มีอะไรที่จะมาทำอะไรดีแล้วไปเอี่ยมกันเลยเลยอ่ะนี่ทั้งพวกแค่นี้เราโย่พี่อ่ะจะดูรูปเนี่ยไอ้พวกแค่นี้เราโย่เนี่ยกาลามาตัวโตเลยบ่เนาะดูรูปมันเนี่ยทั้งอย่างยังเส้นมันยิบชิดเนี่ยใช่ไหมมันเนี่ยดูรูปนี่ทั้งพวกเส้นสายเป็นเนี่ยลูเชียนเนี่ยนี่วายลูเป็นเนี่ยมาดูรูปแป้งลี่ยองไข่ชิดเดแป้งลี่ยองไข่ชิดแกนี่มาดูรูปนี่พวกทั้งพวกลูแตงจ้าดูรูปนี่พวกทั้งพวกเป๊ะชิดเดน่าจะมาดูรูปโฟโต้เลยยัยพี่ดูรูปวานาปาราเลยเนี่ยบ่เนาะตีชาเลยเป็นงานนี่เป็นงานเลยตัวเลยเต็มเป๊ะชิดเดดีแล้วมุ่งเป็นงานเลยเต็มเป๊ะชิดเดดูรูปวานาปาราเลยเลยลูกเป๊ะชิดเดสวะตอนนี้เราที่เราดูรูปที่นี่ในเนี่ยติชาลีลูปิเขวาร์เลยจีเลียร์เราดูรูปแต่สายอ่ะดูรูปหัวหน้าบ้านเนี่ยมาดูรูปดูรูปเนี่ยพัฒนาลุยเนี่ยเป็นอักเสบพิเศษเลยจังเงี้ยลีร์เราสมาชิบารีเลยเงี้ยเนี่ยเราเลยเราเป็นสิ่งที่ติดแต่เกี่ยมงี้เลยเต็นนี่มาเลยคุณที่เล่นมุกจีอาลูเนี่ยดูรูปเลยอาลีร์บ้าเลยฮะตัวตัวมันยาวเนาะมาเราอมาสิมาชีเรวันนั้นนี่มามหัววันอมานามายาวลาเรดูตัวเมียเราอมาตัดเมียอุเชนีลูกเบียเมียบาร์เรโอ้โหลอยตัวกูรู้กันเต็มเวลามีมหัวเป็นไหมอมาเป็นอาชีเรดูเรอมาตีเมียคนลงเชนีลูกเบียเด็ดเจมส์เจเรจามุตุรุเล
ပြီးတော့အမကဒီဒီကုံညမ်းနေပါလေအစလုံးဝအဲ့လိုပြိပင်သားတာမျိုးမရှိဘူးပေါ့နော်သူတို့ရဲ့ idea လေးပုံမှုဖွင့်ဖြိုးတုတ်တက်လာအောင်လို့ဆိုပြီး support တွေအများကြီးထားထားပေးပါတယ်ဒီ handmade ပစ္စည်းလေးတွေ accessory အများကြီးလဲ support ပေးထားဆိုတော့သူတို့အနေနဲ့လဲတက်လွယ်တယ်မြင်လွယ်တယ်အလုတ်တက်လွယ်တယ်ဆိုတော့လေအမပြောတာပေါ့နော်ဟာဘောနောကိုလည်းစူးစမ်းနေတဲ့လူတယောက်ဆိုတော့အဝန်တာပါတယ်ဟိုဒီနောက်ပိုင်းမြန်မာမိန်းကလေးတွေอ่ะဗောနောဒီမြန်မာဝတ်စုံလေးတွေလည်းတံမိုးထားလာတယ်မြန်မာချီထဲလေးဗောနောမြန်မာဝတ်စုံလေးဝတ်ပြီးတော့မြန်မာပစ္စည်းလေးတုံးလာတော့လည်းသူတို့ကနစ်ချိုက်နစ်တက်လာတယ်ဗောနောခုလူငယ်တွေကိုတွားပြီးတော့ချုပ်တီးလို့မရတော့ဘူးဗောနောဘာလို့ဆိုသူမီဒီယာအရန်ကိုကျေပြတ်နေပြီသူတို့မှာအမြင်နေတဲ့အတွေးခေါ်တွေကလည်းအရန်လူတွေလောက်ထက်ကိုပိုပြီးမှဗောအမြင်ကျေဖြစ်နေတဲ့အကြောင်းမို့သူတို့ကနေပဲဆုံးဖြတ်သွားမှာပါတဲ့ပို့ပြီးမှဒီ local brand တွေပေါ့နော်ပို့ပြီးတော့နစ်သက်လာမယ်လို့အမကတော့ယုံကြည်တယ်အဲအကြောင်းမို့ဒီပြည်တွင်းဖြစ်ပစ္စည်းလေးကိုလည်းပေါ့နော်ဟာဒီထက်ပို့ပြီး quality ကောင်းဒီထက်ပို့ပြီးတော့လာနေဒီထက်ပို့ပြီးဆွဆောင်ကောင်းလို့ထုတ်တင်တယ်လို့အမကတော့အကုန်လုံးပေါ့နော်အားပေးချင်ပါတယ်ပေါ့ဟာအော်ဒီကူကတကယ်တော့ဒီ customer တွေအကြောင်းဖြစ်လာတာပါကျွန်တော်လုတ်ချင်တာလေးကကျွန်တော်စိတ်ကြိုက်လုပ်နေလို့လည်းမဖြစ်ဘူးပေါ့နော်အဲမဲ့ကျွန်တော်တို့လုတ်တမျှလေးကျွန်တော်ခြားပြားတမျှလေးတွေကိုအငြင်းအားပေးတယ်အငြင်းလည်းဝယ်ယူတယ်အငြင်းလည်းဆိုင်ကိုပေါ့နော်လာပြီးတော့လေးလာတယ်အကြိုက်နှစ်တက်ကြတယ်အားပေးကြတယ်ဆိုတော့ customer ရှိနေလို့လည်းကျွန်တော်ဘီကူကဆက်ပြီးတော့ရည်တည်နိုင်တာပါလို့ဒီထက်ပို့ပြီးတော့လည်းစူးစမ်းတော့ပါမယ်ဒီထက်ပို့ပြီးလူငယ်တွေကိုလည်းတွဲခေါ်တော့ပါမယ်အဲပေါ့နော်ဒီထက်ပေါ့နော်တပားတူလည်းအကျိုးရှိကိုတက်လည်းအကျိုးရှိပြီးမှာပေါ့နော်အဲ့ဒါလေးကိုအများကြီးလုပ်တော့ဖို့ရှိပါတယ်လို့ကျေးဇူးလည်းအများကြီးတင်ပါတယ်အားပေးကြတဲ့လူတယောက်ချင်းစီရောဟာ